ܦܬܚ ܠܝ ܠܟܬܒܐ، ܒܥܐ ܠܝ ܕܩܪܝܢ ܒܘܬ ܬܫܥܝܬܐ ܐܬܘܪܝܬܐ. ܒܥܐ ܠܝ ܕܚܙܝܢ ܐܗܐ ܐܘܡܬܢ، ܐܗܘܠܬܗ ܕܐܟܝ ܗܘܝܬܐ. ܒܥܐ ܠܝ ܕܕܥܪ ܒܝܝ ܙܒܢܐ، ܘܕܥܪܢ ܠܕܥܒܪ ܚܕܐ ܓܗܐ ܐܚܪܬܐ. ܡܢ ܒܝܠ ܣܪ̈ܛܐ ܡܫܟܚܢ ܠܬܪܥܐ، ܡܓܘܗ ܥܒܪܢ ܓܘ ܬܫܥܝܬܐ. ܦܬܚ ܠܝ ܠܟܬܒܐ، ܠܗܩܬܐ ܘܒܥܐ ܠܝ ܓܠܕܐ ܕܫܪܝܢ ܒܣܦܪܝ. ܡܐܟ ܕܐܢ ܗܘܐ ܟܠ ܚܕ ܛܪܦܐ ܗܘܝܐ ܒܫܢ̈ܐ ܥܠܝ ܣܦܪܝ. ܩܡ ܕܗܘ ܬܪܥܐ ܗܘܐ ܠܝ ܣܦܪܐ، ܕܩܦܠܐ ܕܙܒܢܐ ܕܦܬܚܝ ܘܫܪܝ. ܠܕܥܒܪ ܕܥܪܢ ܒܨܠܡܢܝܬܝ، ܘܬܪܥܐ ܕܩܐܡ ܕܒܪܝ ܒܬܪܝ. ܚܙܐ ܠܝ ܟܠܝܠܐ ܚܕܐ ܡܪܟܒܬܐ، ܕܠܐ ܒܠܐ ܗܘܐ ܠܝ ܠܕܪ̈ܐ ܥܒܝܪ̈ܐ. ܡܨܐ ܠܝ ܕܝܕܥܢ ܕܡܢܝ ܝܗܘܐ، ܡܫܡܐ ܘܕܪܥܢܐ ܕܥܠܘܗ ܚܦܝܪ̈ܐ. ܫܡܥ ܠܝ ܩܠܐ ܒܫܡܝ ܩܪܝܐ، ܨܕܪܝ ܡܚܐ ܠܗܘܢ ܐܠܦ̈ܐ ܕܓܝܪ̈ܐ. ܝܕܥ ܠܝ ܒܚܙܝܢ ܠܥܓܒܘܝܬ̈ܐ، ܗܝܟ ܓܘ ܟܬܒ̈ܐ ܠܐ ܝܢܐ ܕܟܝܪ̈ܐ. ܠ7000 ܫܢ̈ܐ ܕܥܪܝ، ܠܡܕܝܢܬܐ ܕܢܝܢܘܐ ܐܝ ܥܬܝܩܬܐ. ܐܝ ܠܗܝܩܘܬܝ ܠܫܬܩܐ ܚܕܪܐ، ܪܘܚܝ ܡܦܓܪܝ ܪܥܫ ܠܝ ܬܠܝܩܬܐ. ܟܠܐ ܠܝ ܬܡܐ ܐܝܟ ܨܢܡܐ، ܡܐܟ ܕܐܢ ܗܘܝܢ ܚܝ̈ܐ ܦܪܝܩܬܐ. ܗܠ ܕܚܙܝܐ ܠܝ ܡܪܚܩܐ ܐܬܐ ܠܗ، ܝܡܐ ܘܒܐܝܕܗ ܫܟܠܝ ܕܛܥܢܬܐ. ܙܪܥܐ ܕܥܬܝܕ ܫܡܝ ܩܪܐ ܠܗ، ܒܫܝܢܐ ܐܬܐ ܠܟܝ ܩܬܝ ܐܡܝܪܗ. ܐܝ ܒܪܣܡܬܗ ܒܚܫܐ ܡܙܝܓܬܐ، ܓܘ ܕܐܗܐ ܠܒܝ ܕܪܒܐ ܚܦܝܪܐ. ܐܡܝܪܗ ܒܚܙܬ ܠܛܥܘܢܬܐ ܕܐܘܡܬܟܝ، ܓܘ ܬܫܥܝܬܐ ܕܐܟܝ ܡܬܝܪܐ. ܕܒܩ ܠܗ ܒܐܝܕܝ ܕܐܙܠܢ ܥܡܗ، ܘܚܕ ܒܘܩܪܐ ܠܐ ܒܘܩܪܗ. ܓܘ ܒܝܬ ܐܪ̈ܟܐ ܕܐܫܘܪ ܥܒܝܪܢ، ܐܝܢܐ ܟܬܒ̈ܐ ܠܐ ܚܙܝ ܗܘܐ ܠܝ. ܡܐܟ ܐܝܠܢܬܐ ܒܐܩܡܐ ܕܟܝܪܝ، ܣܦܝܩܬܐ ܡܛܪܦܗ ܡܘܕܡܝܐ ܠܝ. ܕܒܩ ܠܗ ܝܡܐ ܒܐܝܕܝ ܘܚܫ ܠܢ، ܡܩܨܪܐ ܠܩܨܪܐ ܩܡ ܠܐ ܒܠܐ ܠܝ. ܗܘܐ ܠܝ ܣܦܪܐ ܕܚܙܢ ܡܠܟ̈ܐ، ܐܝܢܐ ܒܡܠܟ̈ܐ ܠܐ ܬܦܩ ܗܘܐ ܠܝ. ܪܥܫ ܠܝ ܒܝܘܩܪܐ ܕܦܣܘܥܝܬܝ، ܐܡܝܪܝ ܝܡܐ ܐܝܟܐ ܐܚܪܢܐ؟ ܐܡܝܪܗ ܕܥܪܬ ܕܚܙܬ ܠܫܪܪܐ، ܘܒܗܩܘܬܐ ܕܝܢܬ ܠܙܒܢܐ. ܗܠ ܕܠܘܒܠܢܐ ܠܟܣ ܚܕ ܫܘܪܐ، ܒܫܟܠܐ ܡܢܘܩܫܐ ܡܣܬܘܢܐ ܠܣܬܘܢܐ. ܘܥܕܢܐ ܕܡܛܐ ܠܢ ܠܟܣܠܗ ܡܣܘ، ܡܘܪܝ ܚܙܐ ܠܝ ܕܒܝܠܐ ܒܛܝܢܐ. ܫܬܩܐ ܕܝܡܐ ܠܟܪܒܐ ܚܕܪܗ، ܒܩܠܐ ܪܡܐ ܒܫܡܝ ܩܪܐ ܠܗ. ܙܪܥܐ ܕܥܬܝܕ، ܓܢܝܐ ܕܝܢ ܝܢ ܕܝܘܟܘܢ، ܠܕܐܗܐ ܫܘܠܡܐ ܐܘܡܬܟܝ ܡܛܐ ܠܗ. ܕܐܟܝ ܚܕܪܗ ܥܘܬܪܐ ܠܥܦܪܐ، ܕܡܐ ܠܡܝܐ ܘܢܘܪܐ ܠܓܕܝܠܐ. ܡܟܡܠ ܐܘܪܚܟܝ ܡܢ ܓܘ ܣܪܛܟܝ، ܩܘܡ ܕܡܫܟܚܬ ܠܬܠܝܩܐ ܩܕܝܠܐ. ܡܘܦܝܫܐ ܠܝ ܝܡܐ ܒܫܝܢܐ، ܘܦܬܚ ܠܝ ܕܥܒܪܢ ܒܬܪܥܐ ܚܕܬܐ. ܕܪܐ ܕ20 ܥܠܗ ܟܬܝܒܐ، ܩܢܝܐ ܣܡܘܩܬܐ ܡܦܬܐ ܠܦܬܐ. ܥܒܝܪܝ ܒܝܗ ܘܒܫܠܝܘܬܐ، ܡܟܠ ܚܕ ܓܒܐ ܪܝܚܐ ܕܡܘܬܐ. ܡܪܚܩܐ ܚܙܐ ܠܝ ܚܕ ܕܪܒܢܐ، ܣܘܕܪܗ ܟܠܗ ܕܡܐ ܨܒܝܥܬܐ. ܚܙܐ ܠܝ ܢܦܝܠܐ ܥܠ ܒܪ̈ܟܟܐ، ܡܐܟ ܕܗܘ ܐܪܝܐ ܦܪܝܩܐ ܡܚܝܠܗ. ܪܚܛ ܠܝ ܥܠܗ ܕܒܩܪܢ ܗܘܐ ܠܗ، ܐܝܟܐ ܘܕܐܟܝ ܘܡܢܝ ܝܠܗ. ܩܠܐ ܟܘܦܐ ܐܡܝܪܗ ܩܬܝ، ܒܫܝܢܐ ܐܬܐ ܠܟܝ ܐܪܚܬܐ ܕܠܝܠܐ. ܒܪܝܟܬܐ ܕܝܪܬܟܝ ܓܘ ܬܫܥܝܬܐ، ܘܒܫܝܢܐ ܐܬܐ ܠܟܝ ܓܘ ܣܡܝܠܐ. ܒܫܝܢܐ ܐܬܐ ܠܟܝ ܓܘ ܕܐܗܐ ܡܕܝܢܬܐ، ܕܡܕܪܒܗ ܗܠܐ ܠܐ ܝܠܗ ܒܣܝܡܬܐ. ܠܟܐ ܕܕܡܐ ܥܠ ܓܘܕܢܗ، ܣܗܕܗ ܗܠܐ ܠܐ ܛܘܡܪܬܐ. ܟܗܢܐ ܕܥܕܬܐ ܕܘܠܗ ܬܡܐ، ܗܠܐ ܠܐ ܝܠܗ ܦܪܝܩܐ ܡܨܠܘܬܐ. ܫܡܥ ܗܘܪܐ ܕܐܗܐ ܝܡܐ، ܕܝܠܗ ܒܟܝܐ ܠܒܪܬܗ ܒܬܘܠܬܐ. ܡܘܪܝ ܕܣܦܪܐ، ܠܐ ܝܗܘܐ ܕܝܪܬܟܝ ܕܫܩܠܬ ܣܗܡܐ ܡܢ ܕܐܗܐ ܕܘܟܪܢܐ؟ ܝܢ ܕܫܪܟܬ ܒܫܬܝܬܐ ܕܟܣܐ ܕܝܠܗ ܛܥܡܗ ܒܘܫ ܡܓܗܢܐ؟ ܝܢ ܐܬܝܬܐ ܝܘܬ ܡܬܐ ܕܠܘܪ̈ܕܐ، ܥܠ ܒܝܬ ܩܒܘܪ̈ܐ ܕܠܐ ܒܡܢܝܢܐ. ܘܐܢ ܕܝܪܬܐ ܝܘܬ ܡܫܟܚܐ ܕܠܩܕܝܠܐ، ܐܝܬܠܟ ܬܪܥܐ ܩܐ ܦܘܪܩܢܐ؟ ܠܕܐܢܝ ܫܘܐܠ̈ܐ ܚܕ ܦܘܢܝܐ ܠܐ ܡܘܫܟܚ ܠܝ ܩܕ ܝܗܒܢ ܠܗ. ܛܡܝܪܐ ܒܚܫܐ، ܘܐܢܐ ܬܠܝܩܬܐ ܒܨܠܡܢܝܬܝ ܩܡ ܫܒܩܢ ܠܗ. ܒܫܬܩܐ ܥܒܪܝ ܘܒܫܬܩܐ ܦܠܛ ܠܝ، ܘܬܪܥܐ ܒܬܪܝ ܩܡ ܕܘܪܢ ܠܗ. ܡܢ ܓܘ ܣܪܛܐ ܣܒܪܝ ܬܠܝܩܐ، ܗܘܐ ܠܝ ܒܗܝܒܝ ܒܬ ܡܫܟܚܢ ܠܗ. ܐܘܪܚܐ ܚܙܐ ܠܝ ܬܪܥܐ ܐܚܪܢܐ، ܡܦܪܙ ܠܗ ܡܛܘܪܣܐ ܘܥܠܗ ܩܦܠܐ. ܦܫܛ ܠܝ ܐܝܕܝ ܩܕ ܦܬܚܢ ܠܗ، ܐܝܢܐ ܡܙܕܘܥܬܝ ܦܓܪܝ ܫܦܠ ܠܗ. ܐܝܟ ܡܠܐܟܐ ܚܙܐ ܠܝ ܟܠܝܐ، ܥܠܝ ܒܟܪܒܐ ܒܠܐ ܦܬܠ ܠܗ. ܒܝܬ ܐܣܝܪ̈ܐ ܒܫܝܢܐ ܐܬܐ ܠܟ. ܦܬܚ ܠܗ ܬܪܥܐ ܘܠܐ ܡܘܚܦܠ ܠܗ. ܒܙܕܘܥܬܐ ܥܒܪܝ، ܡܐܟ ܕܗܘܝܢ ܗܘܐ ܒܕܘܢܝܐ ܕܡܝ̈ܬܐ ܬܡܐ ܥܒܪܐ. ܪܝܚܐ ܕܬܦܢܐ ܡܢ ܓܘ ܕܢ̈ܐ، ܘܚܫܟܐ ܟܘܡܐ ܠܥܝܢܝ ܕܒܪܐ. ܫܡܥ ܠܝ ܩܠܐ ܕܫܫܠܝܬ̈ܐ، ܡܒܣܪܐ ܐܟܠܐ ܘܠܓܪ̈ܡܐ ܬܒܪܐ. ܡܒܬܪ ܟܘܬ̈ܐ ܚܙܐ ܠܝ ܐܢܫ̈ܐ، ܛܠܒܐ ܪ̈ܚܡܐ ܘܠܡܘܬܐ ܣܦܪܐ. ܫܡܥ ܠܝ ܩܠܐ ܒܫܡܗ ܩܪܝܐ، ܕܠܐ ܝܗܘܐ ܠܢܬܝ ܩܪܝܒܝܐ. ܦܬܠ ܠܝ ܒܠܝ ܚܙܐ ܠܝ ܚܢܦ̈ܐ، ܥܠܗ ܓܡܝܥܐ ܠܦܓܪ̈ܐ ܡܚܝܐ. ܐܡܝܪܘܢ ܝܘܣܦ ܐܚܢܢ ܟܟܚ ܠܢ، ܘܐܢܬ ܠܐ ܝܘܬ ܡܚܒܪܘܟ ܨܠܝܐ؟ ܡܐܟ ܕܐܢ ܣܟܠܐ ܪܘܝܐ ܡܒܝܫܬܐ، ܫܩܠ ܠܗܘܢ ܒܐܝܕܝܗܝ ܚܒܠܐ ܬܠܝܐ. ܪܚܛ ܠܝ ܥܠܗ ܘܡܪܚܫܝ ܬܠܝܩܬܐ، ܚܒܠܐ ܡܩܕܠܗ ܩܕ ܫܪܝܢ ܠܗ. ܐܡܝܪܝ ܕܝܪܬܢ ܐܕܝܘܡ ܠܐܟܐ، ܕܬܪܚ ܟܠܗ ܕܫܚܠܦܢ ܠܗ. ܗܒܠܝ ܐܚܟܝ ܡܢܘܟ ܪܘܫܡܐ، ܥܡܝ ܬܡܐ ܕܡܕܥܪܢ ܠܗ. ܘܩܕ ܐܡܪܢ ܠܗܘܢ ܠܐ ܝܠܗ ܡܝܬܐ، ܝܘܣܦ ܐܢܐ ܩܡ ܚܙܢ ܠܗ. ܕܒܩ ܠܗ ܒܐܝܕܝ ܘܐܡܝܪܗ ܩܬܝ: ܠܐ ܝܘܢ ܡܝܬܐ ܘܗܝܟ ܠܐ ܡܝܬܢ. ܘܐܢ ܬܫܥܝܬܐ ܡܢܕܪܫ ܕܥܪܐ، ܡܗܝܝܘܬܝ ܗܝܟ ܠܐ ܕܥܪܢ. ܐܗܐ ܟܣܐ ܒܬ ܫܬܢ ܠܗ، ܘܙܩܝܦܐ ܕܐܘܡܬܝ ܠܚܨܝ ܒܛܥܢܢ. ܬܠܝܬܝܘܬܐ ܒܫܡܢ ܟܬܝܒܘܚ، ܐܢܐ ܘܝܘܒܪܬ ܘܥܡ ܝܘܚܢܢ. ܐܡܝܪܗ ܩܬܝ: ܕܐܗܐ ܚܒܠܐ ܒܩܕܠܐ ܕܐܘܡܬܝ ܕܪܝܢ ܟܠܝܠܐ. ܘܟܠ ܚܕ ܕܪܒܐ ܡܢ ܕܪ̈ܒܬܝ ܒܝܠ ܐܝܕܬܟ ܒܚܕܪ ܠܩܕܝܠܐ. ܠܕܥܬܝܕ ܚܕܬܐ ܒܝܗ ܒܥܒܪܬ، ܘܩܦܠܐ ܕܙܠܘܡܝܐ ܕܦܐܫ ܬܒܝܪܐ. ܪܘܚܝ ܬܡܐ ܒܬ ܪܦܪܦܐ، ܕܡܝܐ ܕܝܘܢܐ ܒܬ ܚܙܐ ܠܗ. ܐܗܐ ܐܡܝܪܗ ܘܢܝܚܐ ܒܢܝܚܐ ܐܝܕܗ ܓܪܫ ܠܗ ܡܓܘ ܐܝܕܬܝ. ܡܐܟ ܕܗܘ ܛܝܪܐ ܒܫܡܝܐ ܦܪܚ، ܗܘܐ ܠܗ ܪܚܩܐ ܡܩܡ ܥܝܢܬܝ. ܓܘ ܚܪܦܦܐ ܡܘܕܥܪܢܗ، ܡܚܙܘܩܝܐ ܕܪܫܡ ܠܝ ܒܨܠܡܢܝܬܝ. ܫܘܦܐ ܕܐܝܕܝ ܥܠ ܬܪ̈ܥܢܐ، ܘܓܘ ܐܘܪ̈ܚܬܐ ܦܣܘܥܝܬܝ. ܚܙܐ ܠܝ ܛܪ̈ܦܐ ܕܟܬܒܝ ܦܪܩ ܠܗܘܢ، ܘܦܝܫ ܠܗ ܛܪܦܐ ܗܘ ܐܚܪܝܐ. ܓܘܗ ܚܙܐ ܠܝ ܕܐܟܝ ܒܝܬ ܢܗܪܝܢ، ܡܟܠ ܚܕ ܓܒܗ ܢܘܪܐ ܠܗܝܐ. ܣܡܠܝܬ̈ܐ ܕܕܘܓܠܐ ܦܪܝܥܐ، ܐܢܫ̈ܐ ܒܝܗ ܣܩܐ ܘܨܠܝܐ. ܕܡܝܬܐ ܠܚܩܠܐ ܕܠܝܬ ܠܗ ܡܪܐ، ܟܠ ܚܕ ܐܝܕܐ ܓܘܗ ܡܚܝܐ. ܕܒܝܪܝ ܟܬܒܝ، ܠܝܬ ܗܘܐ ܦܝܫܐ ܡܢܕܝ ܐܚܪܢܐ ܩܕ ܩܪܝܢ ܠܗ. ܩܕܝܠܐ ܕܗܝܒܝ ܡܐܝܕܝ ܢܦܠ ܠܗ، ܡܢ ܒܝܠ ܣܪ̈ܛܐ ܩܡ ܬܠܩܢ ܠܗ. ܘܚܕ ܫܘܐܠܐ ܐܚܟܝ ܦܝܫ ܠܗ، ܓܢܝ ܠܓܢܝ ܩܡ ܒܩܪܢ ܠܗ: ܝܐ ܪܒ، ܒܡܢܝ ܡܢ ܒܬܪ ܕܝܝ ܐܗܐ ܟܬܒܝ ܒܬ ܣܦܝܢ ܠܗ؟